ນີ້ວັນນີ້ ໃຫ້ຢູ່ດີມີແຮງ ໂດຍສະເພາະອາລັກມະເຫສັກ ຜູ້ປົກປັກຮັກສາ ຜູ້ເພິ່ນເບິ່ງເພິ່ນແຍງ ຜູ້ຫູທິບຕາໃສ ຜູ້ມີໃຈຕາກວ້າງ ເພິ່ນເຫັນເພິ່ນທ້ວງ ໃຫ້ເພິ່ນຢິບຍື່ນອອກໄປ ສະຫຽດຈັນໄລພາຍໃນພາຍນອກ ໃຫ້ຢູ່ດີມີແຮງ ໝັ້ນຍືນອາຍຸ ປາສະຈາກຊຶ່ງທຸກຊຶ່ງໂສກ ຊຶ່ງໂລກຊຶ່ງໄພ ແນວໃດໆ ບໍ່ໃຫ້ມາກ້ຳກາຍແຕ່ນີ້ສືບໄປ. ອ້າວ ບັດນີ້ລູກຫຼານທັງຫຼາຍຈະທຳພິທີເບີກເລີກເບີກມົງຄົນ ຖວາຍເຄື່ອງເສັ້ນສວງສັກກາລະບູຊາ ຕໍ່ໄທ້ຕໍ່ແຖນຕໍ່ເທວາ ໂດຍສະເພາະຢ່າງຍິ່ງ ອາຮັກມະເຫສັກ ຫຼັກເມືອງຫຼັກບ້ານ ຢູ່ໃນສະຖານທີ່ນີ້ເປັນເຄົ້າ. ສາທຸເດີ ຝູງຂ້າທັງຫຼາຍຈະໄດ້ບອກກ່າວເລົ່າແຈ້ງ ຊ່ວຍໄຖ່ເທວາ ອາລັກມະເຫສັກ ສິ່ງສັກສິດ ຮັບເອົາເຄື່ອງສັກກາລະບູຊາ ລູກຫຼານນຳມາ ມາມອບມາໃຫ້ໃນວັນນີ້. ອ້າວ ເຊີນເດີ ສຸຕົນສຸອົງ ລົງສຸອົງສຸອາດ ຊົງປະທັບເຄື່ອງອາດສະນະ ຊົງປະທັບເຄື່ອງ